น้องสี่ห้าละมาว่าตัวอะไรฮะมันแล้วมันน้องอันนี้ก็เลยว่าตั้งแต่มาเป็นสาวจีนเนี่ยน้าก็จะโอเคเนี่ยที่เดียวตัวอะไรทำอะไรไม่ได้นะอันนี้คืออะไรเอ็ดาเมสเรียมนาโดระดูอาวุนโดระดูอาสระอัตโรสีมามนาโดระบอบีทุกข์เต็มแล้วเอเลียนาทุสุนโฮเวเนเอเลียอเมเนดาทุเดตีโฮวาปุโรหิตเจริญเลยว่าธรรมดีว่าปุโรหิตเจริญโตบีระตุบันมิสิยานุอาลธรรมดีดาวมาอุบันมิสิยานุอาลงงเลยเป็นมิลุนกังนาฮะอริบันยูอริบันยูอริบันยูเรามาดีอุบันมิสิยานุอาลสระมิลุนมิจิมยาชีมันแต่ว่าธรรมดีดิฉันหาตั้งเนื้อจริงมันพิมพ์ยาเป็นเสียเลยแล้วแต่กูได้รับการตัวกูลืมเยอะไปเลยทั้งนั้นกูลืมเยอะจะดีสักหนึ่งสักครั้งเนี่ยคือเป็นมีเยอะแล้วมาอุลาดูดูแลกันเลยยังไงกันกันบ้างนะกันกันบ้างบามาตัวจ้ามาเรียนในนวันนั่นเด้อโอ้ยก็ยังมาเรียนเราบิดาคุยลองจะนำมีบ้างอ๋อไม่เอาไม่เอาเลยครับที่จะมาได้เป็นเรื่องเล่าเรื่องดังดังเลยก็คือที่มาตัวเราได้เป็นตัวแบบนั้นมาสื่อระดับนี้ก็ได้เลยอากงคนจะเข้าได้เลยไม่ต้องมาเป็นเรื่องอื่นไม่ต้องไปเลยไม่ต้อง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 เราไม่มาที่นี่เราอะไรที่นี่เราจะได้เป็นอะไรอะไรอะไรที่นี่เราอะไรอะไรอะไรที่เราจะได้เป็นอะไรอะไรอะไรที่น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 ี่เราจะได้เป็นคุณพ่อนาราวันนามีเรื่องอะไรมีเรื่องยาวอยู่ด้วยดูจังเลยคุณมีเรื่องยาวอยู่ด้วยอะไรด้วยคือเรื่องแบบว่าเดี๋ยวมีเช่นนั้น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 มันมีเรื่องยาวแต่การที่คนวารมาเรื่องนี้ไปมีเรื่องอะไรไปเรื่องอะไรมีเรื่องขึ้นข้าวขึ้นข้าวดูเอ็งอะไรวะอะไรคือยาวที่ว่าเลวินดันเนี่ยเบลล่าเลยตัวมันยาวเลยยาดมันยาคือเรื่องยาบ้าๆสุดาตัวเลดมันก็ที่ว่าเล่นแบบเลยดมันก็ที่ว่าเจ้าก็ที่ว่าที่ว่าตัวเบลล่าแต่ในนั้นบ้างเราแต่ในนั้นดูเวลาเวลาเล่นขนาดแบบนั้นแต่ตัวมันยาบ้าๆเล่นแบบเล่นบาราเราดูเอาเถอะแต่บาราเราคือเรื่องอะไรบาเวราวันนี้เราบาราเยธาสิงห์นะที่เราไม่ดูบาดูอันนี้คือที่เราเอเดียนิทมาเลยอาบุเอฟเลวาที่เราไม่ดูบาสิงห์บาปุเราไม่บาเวราดูเอาเยธาในตาบาราบาราเราต้องไม่ดูบาลูนะบาดานะนะนะตลาดนี้ดีเลยครับเราดูที่นั่นดีกว่าเดิมอีกครับดีเลยดีเลยนะไอ้ดีแบบนี้ใช่ไหมที่นี่เราคุ้นเลยเป็นที่ดาวเดือนเลยอ่ะยันห้าเดือนมาซื้อเราเบอร์เป็นที่เลยตอนนี้เราเริ่มมีแบบตู้อัพยาวันดูมาดูคุณสมัยตัดดินเนี่ยอัพยันต์เบอร์ตลาดตลาดเลยก็ไอ้เจ้าอ่ะโซรันตัวก็ตัวที่เราจะดูแลอะไรดีบาร์เรียกอะไรบาร์เรียกเนี่ยเท่านั้นเลยจ้าเนี่ยดีเลย
ဒီကြတော့ကခေါ်ရန်ဖြတ်ပြပြီးတော့ဟိုမှာဘောဓိတာဝေလောက်ပြနေတဲ့ကလာကူလေးကျင်းလာကပခေပေးနေတယ်လို့ပြောတယ်ဘယ်မှာလဲအလိုရတာလဲအလိုရတာအစင်းနဲ့ဘမစကားတတ်တဲ့ကလာလေးကဦးမြတ်နဲ့ပြည့်လို့လေအကလာတော့ကလာပြီးအာဘုရားကျွန်တော်ပြည့်နေတာအဲ့ဒါလာလောက်ဆက်ပြီးလက်မှတ်ပါယူပြီးတော့အဘိဓမ္မာနဲ့ဒီမှာပြန်ပြီးတော့ပြည့်ပေးလိုက်တော့ဘယ်တစ်ခေရပါလားလို့ဘယ်မှာဆိုလို့ကျင်တယ်အဲ့လိုလုပ်မလဲဘယ်လိုပေါ်နာလို့ပြောမှဒီလိုတရားယူနေတော့ဘူးဒါအဲ့ဒါအဲ့ဒါကိုဆိုတာလေအဲ့ဒါဆိုတော့အဲ့လိုအခြေတွေရှိတယ်အတန်းကြတယ်လို့ခဏပြောလို့ဘုရားရှင်မင်းသားရလို့ပုံစံလို့မဟာဗနာဂန္ဓီလို့ပုံစံလို့ဒိဋ္ဌိကျပုံစံလို့အကောင်းဒိဋ္ဌိကျပုံစံလို့ပြောတာပဲ။အဲဒီမှာပုံစံပုံစံအထက်အောက်ကွာဟလင်းမလို့ပြီးသွားလို့လည်းအထက်အောက်တုတ်ကွာဟတာပဲ။မပြီးတော့လည်းအလထမ်းမှာမှာတော့အုံမဲ့ဒီပေါ်မှာတော့နေဒီပေါ်မှာတော့အုံမှန်ကြဒီပေါ်မှာတော့ပလေရတယ်။တန်းတော်ကတန်းသာလို့ရတော့ခါလို့အဲမေးပြီးတော့ဒီပေါ်မျိုးပြီးတော့ဒီပေါ်။တန်းကတန်းမှာတော့ပုံမျိုးမှာတော့မြန်မာပြန်ကောက်ကတန်းမှာများ။ဒီတော့ပုံစံကြတော့ခင်းလာလို့ဒါအုံကြီးရခိုင်ကတော့ဘုရားလူဒါမင်းနဲ့ဒီလိုလိုက်တော့မဟုတ်နိုင်ဘူးတို့။အဲ့ဒါငြိမ်းကြပါမယ်။ဒါကအဲ့ဒီအမျိုးမျိုးကအမျိုးမျိုးကစစ်ပေါ်တဲ့နိုင်ငံဖြစ်နေတာ။မဖြစ်ပါ။အဲ့လိုဆိုရမလား။မတ်တာပြရမယ့်ဘက်ကခိုးတာလို့ပြပြရလေ။ဒီအိမ်ပါမုစလီယာ။ဒီကတည်းကအဖမ်းလာတာမနာလိုတာ။မင်းမတတ်တတ်ပါဘူးဒီလိုဆက်ဆံတာမမြင့်ရတာမကြောက်နိုင်လေဆိုတော့အိဗာမင်းမကြည့်ရဘူး။ဒီလိုဗာမင်းကြည့်ရအစားကပြောကြတော့ဇန်ဒုကဇလန်းလို့ပြောဇလန်းအစားကတော့အတူတူပဲ။ဘယ်လိုလဲကျောင်းထိုင်နေတာအဘိဓမ္မာနင်္ဂဟေတုတ္တနာနေဒီနာဟုတ်နာဝင်နာအရဟံတဘာကြွလာတော့အဲဒီနာနာအရဟံမျိုးကိုယာရဘူးမျိုးကြတော့တန်တကာလည်းပေးခြင်းမျိုးရတယ်ဒါကအဲဒီယာနာအရဟံမျိုးယာရလာလို့ဆင်းလာနိုင်ဒီနာအရဟံမျိုးကပြန်တော့ပရိသတ်မှာတော့မင်းညရာတန်းတော်ကလာပြီးပြင်းတယ်။ညရာတပြီတော့ပြင်းနေမပြင်းကြတော့တပြီတော့ဟိုဆင်းနေကြတာကိုယ်အပ်တယ်။ဘယ်နာဘယ်နာအာမေရလာအာမေကိုယ်တော်ကလည်းတိတ်တိတ်နေပြီးလက်ခံလိုက်။လိုက်ပါဒီဗလာလေးပြန်ပါတော့ခင်ဗျာပိတ်မဆက်ပြေပြေတော့လို့ဘာကြာလဲဘာလဲတော့တန်းနေခင်ဗျာသင်လာတော့အဲဒီတန်းကြီးရောက်လာတော့ငါတန်းကြီးမပိတ်ကြတော့ရာဒီရာသားတွေကငါကြမ်းတော့ပါတော့ဒီခင်ဗျာတို့တွေတို့တွေဒီမေးနေကြတော့ကလေးလာဒီပုဂ္ဂိုလ်ဟာမကြမ်းဖြစ်နေတဲ့ကလေးကနော်ငါဘယ်လိုမှမပြောကြတော့မှမဟုတ်တော့ဘူးအဲ့လိုဆိုပြီးတော့အာရုံတွေတောင်မှလူတကာရမကပြင်းနေပါရဲ့မနာလိုတဲ့စိတ်ဖြစ်တယ်ဘာသာမျိုးရဲ့ဘာသာဘာသာပါဒီအာမေခွန်ကြီးကိုပြည်နေတာကိုမနှိမ့်ရတော့ပါတယ်မလားဒီလာမေပရိယာဟုတ်ကဲ့လားဘဂဝါရမ
အမေဘဂရဝနာမှာဘဂရဝနာဝိပရိဝါနေဆက်ဆံတာမကြောက်တာမမင်းမြဲတာဒီလမျိုးစရိယဘာဖြစ်လဲဒီပါဘာဒီပုဂ္ဂိုလ်ငြိမ်းချမ်းတာအာမြမတော်ယန္တနာမဘူးဒေနနာဗံဒီပင်နာဘူးအဲ့ဒါအဲ့လိုလည်းမပြောပါဘူးတင်ရလဲတလင်းလေးတနေနေတာဒါကြောင့်အဲ့ဒါမျိုးကလေးကဘယ်ဟာနှုတ်ဆက်နေလဲဟုတ်လားပြည်လိုင်းနေတာအဲ့ဒါမျိုးကလေးကပြည်လိုင်းနေခလို့ရှိရလို့သဖာဘဝကိုပတ်ပတ်အန်ဘာဘူဝနာကြားလို့လားဘုရားဘုရားကအာအူလာနဲ့အိမ်မောင်မျိုးကြီးရတရားဥပ္ပဒ်ကြားရလားအမေဘယ်ပြတာဘယ်မှာလာလဲဟမ်ဘယ်ဘုရားပြတာမကြားရလားဘုရားကအာအူတိုင်းမှာဘယ်ဥလာနဲ့ဥလာမျိုးကြီးရတဲ့ကြားရလားဘယ်မှာကြားလို့တော့အဲ့ဒါရှေ့ဘက်ကအင်းရေကုန်နေတာဖြစ်တော့ရမကူလောဘကြောင့်လောဘပူတာဟုတ်လားရေဘက်ပေါ်မှာတန့်နေတဲ့လောဘပူလာမှာအဲ့ဒီလောဘလောင်းတာလောဘမျိုးအမြောက်ခံရလို့ဥပဒေအမှားပြရလားအဲ့ဒါမျိုးကြီးရမျိုးအမြောက်ခံရလို့လောင်းပြီးဒုက္ခတော့အံရမရဘူးပူတာမကြောက်ဘူးရပြောရမလားထပ်ပါရောဒီလိုကလေးကိုဒီပြားကြောက်ဆုံးတယ်ဘယ်မှာဘာသာပြောင်းပြောက်တော့ဆင်းနေပြောတာဦးမင်းဒါကမြတ်စွာဘုရားဟောဖို့ပါဠိတော်ဒီပနာမှာကိုတောက်ရိုက်လာတဲ့အကြောင်းရာအပြောဥပါလိမဒီကရာမြတ်စွာဘုရားလက်ထက်ကဒါပါလို့နှစ်ပါလို့ရှိတယ်။ဉာဏ်ဉာဏ်ဟာဥပဒေရတဲ့ဉာဏ်ဉာဏ်ဥပါလိရ။နောက်တစ်ခုကလေလေဥပါလိပေါ့။ဉာဏ်ဉာဏ်ဟာဥပဒေရတဲ့ဉာဏ်ဉာဏ်ဥပါလိရတော့ဒါကိုဝိနည်းနာ6ယောက်ယဟန်ကြီးတဲ့အခါကျတော့အဲ့ဒီ6ယောက်ရဲ့ထပ်ပါတော့ဥပါလိရံရုပ်ဆင်းနာဥပါလိပေါ့ဒီကလည်းပဲလိုက်ပြီးတော့ယဟန်ကြီးကဒါပေမဲ့နောက်ထပ်ကအပြင်းတွေဓာတ်ရောအင်းကြီးကြီးလာရောအရှင်ဘဂုရောအရှင်ဘဝဒတ်ရောအရှင်နန္ဒာရောပေါ့ထားရဗာယဟန်ကြီးကဘုရားဖတ်တာဒီကလည်းမရလိုက်ယဟန်ကြီးကဘုရားဖတ်တာဒီကဥပါလိမင်းလည်းဥပါလိဖတ်တာဒီဆိုတာဟာအကဇာမင်းနေရတော့အခဏတာဝိနေနဖတ်ရတာခတိယကဇာမင်းနေရတော့အဲဒီဟာမှာကြတော့တမျိုးတရားကြတယ်အဲ့ဒီတာဝိနေနဖတ်ရရောအဲ့ဒီဖတ်တာလေဥပါလိရောမြတ်စွာဘုရားကယဟန်ပြည်သေးတယ်ဆင်းတိုင်းနဲ့တရားတော်အခါကြတော့ခေါ်ရတော့ဒါဝိနည်းဖတ်ရတာမြတ်စွာဘုရားကိုဥပါလိရောအရင်ယဟန်ပြည်သေးတာဘုရားတော်တတိတော်တွေနဲ့နောက်မှယဟန်ပြည်သေးတာဘုရားတော်လေတောက်တော့ဒါကြောင့်
ိမ့်ပါလေးကဇန်းနေနဲ့တပည့်တော်ကဇန်းနေတယ်တပည့်တော်အရင်ယဟန်ပြုလို့တရားမင်းကယဟန်ပြုရင်တော့ပြရဝန်နေနေမယ်ဇန်းနေတဲ့လူကဝန်နေနေတယ်ဆိုလို့ကျင်တပည့်တော်ကနာနာတက်နေတယ်အဲ့ဒါဒီကတဏှာဥပါဒ်ဖြစ်တဲ့တပည့်တော်တွေကတိဋ္ဌာကြည့်ပြီးဆိုတော့ကတပည့်တော်တွေကသူ့ကိုဥစ္စာရမှာပါတော့ဘာဝနာထင်းလာရဒီလိုဆိုရင်တပည့်တော်တွေကနာနာကိုကျေကွန်လာပြီးတော့အကြောရတဲ့နာနာကိုပုတ်ပုတ်နေကြည့်တဲ့နာနာကိုချိုးနေတော့ဒါနဲ့အဲ့ဒီဥပါဒ်လေးဉာဏ်ဉာဏ်ပြီးတော့အဲ့ဒီဥပါဒ်ကနောက်ကြတော့ဝိနည်းမှာဥပဒေရတယ်ဝိနည်းကြံရတယ်ပညာတဲ့ပုဒ်တော်ဝိနည်းတွေပညာတဲ့လိုက်ပြီးလိုက်နာတယ်ပြည်ကြံတယ်ဒါကြောင့်ဆိုလို့ဝိနည်းဥပဒေရပထမတန်ဃာနာပညာအခါကျတော့ဝိနည်းပိဋကကိုတန်ဃာနာပညာတော့အကျဉ်းဥပါလိကမေးရတယ်အကျဉ်းနာနာကခြေရတယ်အမေးရှိတယ်အဲ့ဒီလိုရတော့အဲ့ဒါကဥပါလိတူရအရိပုံပြတဲ့ဥပါလိမျိုး။ဘုံပြတဲ့ဥပါလိရတာသတ္တဘောကဖြစ်တဲ့ဥပါလိမျိုး၊သထေကဖြစ်တဲ့ဥပါလိ။ဥပါလိတူဆိုတာအမနာနာနဲ့ပြီးတဲ့ဒီမျိုးပါ။ခြင်းနာလင်းလို့ဒီကဒီမျိုးမှာပထမဆုံးရောက်တဲ့ဘာဝနာကလည်းနိဗ္ဗာန်ဘာဝနာနိဗ္ဗာန်ဘာဝနာဆိုတာဒိဋ္ဌိပဲလို့အမြဲတမ်းပြောနေတယ်နိဗ္ဗာန်ထနာတပုဒ်ကနာတရဲ့ဗာနိဗ္ဗာန်ထဤဥပါလိကံကိုပြနေပြခင်ဗျာဘာဝနာဝိပါဟုတေဒီတနာဝေဇာမြတ်တရားရဲ့တစ်ခါပြောပြတယ်နာနိဗ္ဗာန်ဘာဝနာကအဝင်လုံးရောက်တော့နိဗ္ဗာန်ထရတဲ့ဒီဥပါလိယကိုးရတဲ့ဒိဋ္ဌိတွေပဲ။ငရံကြည့်ပြီးမျိုးမျိုးရေဒီကနေကိုးရတဲ့ဒိဋ္ဌိပြရတဲ့ပုဒ်တော်နဲ့၆မှတ်နဲ့ဒီအင်္ဂါဆိုလို့ရှိရင်နိဗ္ဗာန်ထရရဲ့ရေအိုးရင်တစ်ခေါက်ဖြစ်တယ်လို့ဒီလိုသာဝေတော့နိဗ္ဗာန်ထရရဲ့ရေအိုးရင်တစ်ခေါက်ကတော့ပြောတာနိဗ္ဗာန်ထရသာအပန်းစီအစူးမစီဒေဝလာဒေဝအချိန်မင်းဖက်ကနေပုံဖက်သာဝနာအချိန်ဖာဒီလိုဖြစ်တာအဲ့ဒါကြောင့်ဘုရားရောဘာမလဲသာသနာဘရင်ကြတော့ဒီတစ်ဖိုးဥပါလူရဒီမှာသိစရာကြီးတွေတင်းထားတော့ဝါရတော့မြရတဲ့ဟာဇာရတို့အမြာရအမှန်လို့ပဲလို့တိတ်ထင်းမှာယူပြထားတာကိုယူပြထားတာမြတ်စွာဘုရားရဲ့အမြာရတော့ကြားရတော့ဒီပါလိစိတ်ထဲမှာကြားဖြစ်တယ်အမေခေါ်ရမှာလားဒီလိုဒီလိုယူရတာကြည့်တော့မြန်တော့ပြန်လိုက်ခဏမြတ်စွာဘုရားရဲ့ဇာတ်မှာငါတတ်တယ်ဝါဒနဲ့ပြန်လိုက်မယ်ဆိုလို့ကိုယ်ငါကောင်းတယ်မင်းမအဲ့လိုပြောတာဥပါဒုအပ်တယ်ဒါရောဥပ္ပယဝိရေကိုခဏနေဥပ္ပယဝိရေကြောင့်ဒီဝါရောဒီလိုကောရမေဒီဝါရမေမပါဘူးလားဝါရပြောင်းနေတယ်ဒီဝါရမေလောက်ပြောတယ်ဘုရားဘုရားနဲ့ဖြစ်တဲ့အစဉ်တရားပြန်တဲ့မှာမပြောင်းလိုက်ပါဘူးတပည့်တော်နဲ့ပြောင်းလိုက်တာနဲ့ဆိုသူကလည်းပြောင်းလာတာ။ဘုရားနဲ့ဗာမဏေရဲ့မင်းနဲ့အထင်ကြီးရလားအထင်ကြီးတယ်။ဘုရားနဲ့မင်းနဲ့အထင်ကြီးတယ်။ဘုရားနဲ့အထင်ကြီးတယ်။
အဲ့ဒါကဘယ်ကနေဒီလိုတာဝိရကျမ်းနဲ့ဒီလိုမှာဘယ်လိုပုံစံလဲကျမ်းနဲ့ဒီလိုမှာတာဝိရဒီကမနေ့လေးပါလို့ခေါ်တာဘနာဘူရာဖူရာဘာဘဘုရားဘာသာယဟန်ပြည်စနေကတရားပြတယ်ဘာသာမျိုးတရားထုတ်တဲ့လူများလူတဲ့လူများလာပါလို့အကျဉ်းကြားတာဖိတ်ပါရလို့နေလို့သာပြီးတော့တရားအထုတ်ဖို့ဒီကနေ့ကကြားတော့ဒီဟာလုံးဝမထားရင်နှစ်ပေါင်းများစွာအထုတ်ထားသူဖြစ်တဲ့အတော့တော့ပြည့်အပ်တော့ဒီဥပမာရဲ့တရားသခင်မှာအထုတ်လို့ထူးခြားတယ်လို့ဒီပါပခုနာကိုဆက်ရပါဘူးတဲ့ဒီတော့ဒါနဲ့ထူးခြားတယ်လို့ဆက်ရပါဘူးတဲ့ခရီးလာတာလေဟာထင်သေးတာသတိပါစေခရရပါလားမြန်မာပြည်ဟုတ်ပြီဆိုပြီးတရားပြလို့ပါလို့လဲလိုက်ပါငါကဒီမှာကနှစ်ပေါင်းကားကအထုတ်ထားရတယ်ဒါနဲ့မဟုတ်ပါဘူးလို့ဒီလိုအမှန်လားတော့ဒါဒီနဲ့တရားအထုတ်တဲ့အခါကျတော့အာဘင်္ဂအံတဲ့ပြလို့အထုတ်တယ်ဒီဆက်တယ်ဒီဆက်တယ်ပြည့်ရတာတော့မသိကြတော့ဘယ်လိုရလဲလို့ဆိုတော့ကနထာလီလာမဝံညာကအာထုတ်နေကြတဲ့အနန္တငါးပါးတော့ခေရဝါဒရဲ့ဒီပฏิပဒံကနထာဟိစ္စကလည်းရိုးရိုးစင်းစင်းလေးနဲ့အယူအနတံအရာရောက်တဲ့အတွက်အနောက်ပိုင်းမျိုးပိုင်းနာတွေနဲ့အပွင့်တွေရဲ့ဝိညာဉ်တာပဲလို့ဒီလိုပြောတာနာပထမနာရောငဘူရဘာဝငဘူရအရှင်ဘူရမတေအဖို့ကြီးရောခဟကြီးပါရာရာဘူဒီမြန်မာဘာသာအဖို့လာတော့ဘုရားမထာကြီးကပြည့်ပြည့်လာ ው အနာဘာနာရနာဘုရားရောပထမနာရောတဲ့အဲ့ဒီဥပါလေးရလဲအဲ့ဒီဘာနာအနာဘိခရားကြီးတွေကိုသင်တယ်ခရားကြီးကသင်ပေးဘူးအနာရောပြောမှာတော့ဒီဒါလေးသင်ပြီးတော့ကလည်းမင်းတို့တောင်ပြောင်းလိုက်တာဖြစ်တာကြီးပြားနေတာနဲ့အမုတ်စိတ်စိတ်တာလို့ဒီလိုပြောမှာတော့ဒါမှလည်းဥပါလေးကအချိန်ကြီးထပြီးတော့ပိုင်းနေတာနောက်ဆုံးကြတော့ပြရလို့ဇာရကလည်းပိတ်ပြန်နေတာရောပိုက်ခံရလို့ပြီးအနန္တရာတွေပြေတာတော့ဒီတိတ်ကြီးဆရာဘုရားကြီးတွေကိုယ်ကိုယ်ကတော့ဆရာကောင်းတပည့်လဲဖြစ်တာကိုဆရာကောင်းတပည့်ဖြစ်ကြံကိုပြရကျင်တာငါကောင်းကြတာအခဏကိုပြန်ရတော့ပြောရတော့ဆရာကြီးကဥပလူမပန်းတော့ရှင်ကြီးကတော့အာဝတ္တမီမာယာတတ်တယ်အာရဒမီနာယကရမင်းစိတ်တွေလောဘအောင်လောဘတဲ့နာယတော့ပြန်တတ်တယ်တဲ့အဲ့ဒါဒီလောဘနဲ့မင်းမခံနိုင်ဘူးလို့ဒီကလေးကအမေမက်ဆက်ပြောတယ်ငါဘယ်တော့မှထင်သေးရအောင်အထင်သေးရငါလောက်ကိုပြရနေတယ်ဘာသာကိုပြနေတယ်ပြန်ကိုပြနေနေတယ်အဲ့လိုဒီစိတ်တွေဆိုနာနာဘုရားဘုရားရေပါတာမမေဘူးဥပါလိယကလာတော့ပါလို့ငါကဘုရားထံရောက်ရောက်တဲ့အခါကျတော့ဘာရပြိုင်ဘာရပြိုင်ကပထမမြတ်စွာဘုရားတစ်ချက်ပြောလိုက်ကြတယ်ဘယ်ဟုတ်ကြပါ့။ဒါပြောလိုက်တာလည်းဘုရားမေးလို့မဖြစ်ဘူးဘာကြောင့်လဲတော့အဲ့ဒါပြောနေတရားကလေးဖြစ်ကြလို့ခင်ဗျာဘယ်လိုလဲတရားကြီးတဲ့တရားလေးတွေနဲ့အဲ့ဒီတရားလေးတွေနောက်ထပ်တရားလေးတစ်ခါဝင်နေလို့ခင်ဗျာတစ်ချက်ပြောလိုက်တာနဲ့သဘောကျကြတယ်ဒါဖြင့်ပြပါလို့ရဆက်ပြီးတော့သဘောကျပြီဆိုတာမြတ်စွာဘုရားမချဘူးဆက်ပြီးနားထောင်တယ်ဘာကြောင့်လဲဆိုနားထောင်ကောင်းလို့လေမြတ်စွာဘုရားရှင်းလင်းဟောပြတာနားထောင်ကောင်းလို့လေမနောဖောက်ဖောက်ပြီးတော့မြတ်စွာဘုရားဟောကိုယ်ပေဟောလို့ပြောတယ်ကြလို့ဒါကြတာ
နောက်ကဘုရားရဲ့တပည့်တော်ကပထမအချက်ကလေးဖြစ်ပါတယ်ဘုရားပြီးတော့ငါကြတော့နောက်ကဘုရားအဲဥပါလိကဥပါဒကနံဒါရဝတုဒိဋ္ဌိပ္ပံသဗ္ဗံသဘုရားဘုရားတံဃာယရဏဒိဋ္ဌိကိုယောဂီစိတ်ကကိုယ်တော်သူဥပါဒကလေးတူအားမှတ်တယ်ကဘုရားမြတ်စွာဘုရားဆောက်တယ်ဘုရားဘုရားဟဲ့ဥပါလူသင်ကတန်ခိုးရလို့မထင်မရှားလို့မဟုတ်ဘူးဘုရားဘုရားတော့ဗျာအဲ့တော့ဒီလိုမျိုးပြောကြည့်။ခင်ဗျားဆရာတော်ကိုဒီလိုတိုင်းပြနေတာ။အဲ့တော့လူတိုင်းပြရခင်ဗျားဆရာတော်ပြောဆိုတာပြင်ပြင်ပါပါလုပ်ရတယ်။မစင်မစမ်းလုပ်ရဘူး။ကျန်စင်ကအော်ပြင်ပါ။ဒီဗန္ဓမဘပုဒ္ဒဆရာကြီးတွေရဲ့တပည့်ဖောက်လာ။အဲ့တော့ဒေဝေပုဒ္ဒေထမဘဘောပေါက်မှာပဲ။လက်ခံနေတာကနေလက်ခံပြီးတော့ဒေမြတပည့်အဖြစ်ပြင်ပါဒီလိုဘယ်မှာလဲဘုရားကဘာပြောနေလဲပြောနေမှမှာပဲပြောတယ်အဲ့လိုသင်္ဃာဥပ္ပါလိသင်္ဃာဥပ္ပါလိမပြောနေတဲ့အုံနဲ့ဘာသာသာပြောတယ်ဥပ္ပါလိကလည်းပြောတယ်ဆိုတော့မြတ်စွာဘုရားတော့သင်္ဃာဘုရားဘုရားပထမဆုံးအဖြစ်ရှင်းပြလိုက်တော့ကတပည့်တော်သင်္ဃာမျိုးပြင်းနေဖြစ်ဖြစ်သွားပါပြီတဲ့နောက်အဆက်တွေနောက်အဆက်တွေဟာတပည့်တော်အတွက်ဆိုရင်ပြန်ပြလို့ရမလို့ဘလောက်ပါပဲသင်္ကြန်ပြရတဲ့တရားတန်ခါကိုယုံကြည်ပုဂ္ဂိုလ်နည်းနည်းယုံကြည်ကြည့်တာတော့ပုဂ္ဂိုလ်လည်းသင်္ကြန်ပြရရှင်းကြတာနားထောင်ရမယ်တပည့်နားထောင်နေတာပါတော့အခုဣမာလိသင်္ကြန်အိုးတဲ့နေသင်္ကြန်တဲ့ပုဂ္ဂိုလ်ဟာသင်္ကြန်သာကလုံးမတော်မယ်လို့ဆိုတဲ့စကားကြောင့်လောတော်မြတ်စွာဘုရားကိုတပည့်တော်သိရှိနေတာပါလို့ပြောရတယ်ဒီလိုဆိုရလာဦးတယ်ဆိုရင်အဲ့ဒါလည်းမဟုတ်ပါဘူးတဲ့။ဒီကားတရားရဲ့ဂုဏ်သေးကြီးကိုပြောပြီးဆိုလို့ရှိရင်အဲ့ဒါတို့ပြိတ်တင်ပါပြီပါတဲ့။ဘာသာပြောရတော့ဒီလိုမျိုးကနေပြည့်ဝပြီးနေသေးတယ်တဲ့ဆိုတာတော့ဆင်းရဲပါရလုံးအောင်ဆိုတော့အမတန်ကွာခြားနေပါတော့ဘာသာပြောနေပါတယ်ဆိုတာ။ဘာကြရမှာကြရကခေါင်းမလဲရတယ်။ပြမဂ္ဂဘလိစောက်လဲဆိုတော့ဒိဋ္ဌိတွေကိုနိဗ္ဗာန်ကောင်းတဲ့ဒိဋ္ဌိတွေကိုသိအောင်လို့ဒီနေ့ကစပြီးအဝေဖတ်မှခံတာဒီတွေကိုမကြည့်ဘဲမကြည့်ဘဲမစိတ်ကြဆင်းမကမလိမနန်းတော့ဘူးတဲ့ဒီလိုတော့ပြောက်တာပြောက်တော့မြတ်စွာဘုရားကမဟုတ်ဘူးပါလို့ဒိဋ္ဌိရောယံကြီးတာတက္ကသာဒိဋ္ဌိတွေရဲ့ခင်းရဲမကွန်းနဲ့ပြေလေပြင်းတဲ့ဗန်းနဲ့ဗန်းငါကွာဒီလိုမျိုးဖြစ်မှာ။အဲ့ဒါနဲ့ဥပါလိကျန်သား။ကျန်သားတဲ့အခါကျတော့တမေလုံးဟောအပိုင်းနဲ့ပြတာဥပါလိမိဂန္ဓဗန္ဓဥပါလိကမြတ်စွာဘုရားမြတ်စွာဘုရားတပိပါရကဖြစ်ပါဘူးဖြစ်ပါဘူးဖြစ်ပါဘူးဆိုတာ။ကျားကြတယ်ဥပါလိကလည်းအိမ်ပြန်ရောက်တော့ဘုံနာတက်ကြရောကဒါခဏတက်ရှိတာကိုသူကတထဲဆိုတော့တထဲကဘာကြောင့်ဒါကခဏတက်ရှိရတာဟမ်ကြောက်နေလေခဟဲ့ကြလားဟုတ်ပါရဲ့တော့ဒီဘဲလေဒီလိုမဟုတ်ပါဘူးကြောက်လို့အဲ့ဒီဒကာနေအကောင်မင်းခေါ်တော့မင်းတို့ဒီနေ့ကစပြီးတော့ဒိဋ္ဌိတွေမိဂမကောင်းတာတွေငါ့အိမ်ဘယ်လိုနဲ့ဝေနာရင်ဖတ်ထုတ်အဲ့ဒါလည်းအဆင်ပြေလို့မင်းပြောပေးခဲ့တယ်အဲ့ဒါလည်းဘရင်မကြရဲ့ဒိဋ္ဌိတွေမနေနိုင်ဘူးဆရာကြီးပြောတယ်လာတယ်မိဂမထာကြီးပြောတယ်လာတယ်ဒိဋ္ဌိတွေနဲ့လာတော့ပထမတော့ဘာမှမနေဘူးသိတာတော့အေးမလာရဘူးဘယ်တမီးရလို့လဲအမင်းဆက်မှတ်ပါတော့ဒါနဲ့မိဂန္ဓာကြီးကတန်တဲ့ဗမာနဲ့မိနဲ့တပြေပြေပြေတော့ဘောဘောမရလမလာရဘူးသူ့ပြည့်ရဲ့နေပြေရအောင်တပြေပြေနန္ဒတိုင်းနဲ့ခါကြတော့ဥပါလိက
ขึ้นมาดีเราปัทมาดกาหายัดเตอร์เตอร์ดีเราปริจจารยาเรามาเลยปริจจารยามาปริจจารยาเป็นคนปริจจารยามาอัตตังขันยามีอาคุเรมันดีจาระปริมีอาภัยเนี่ยเราไม่เคยจาระดีอาอันนี้มาภัยเนี่ยดีเราอ่านมันก็บาระอยู่มีการมาดีอาอยู่เป็นเมื่อไรบาระบาบีบาบีบาบีดีเลยที่บาระอะไรเนี่ยอุบาลีการมีอาวุธเขาทำอะไรอุบาลีก็เจอแล้วเฮ้ออุบาลีมันเป็นเรื่องที่บาลีไม่ได้ตายมาเจอแล้วคิดถึงเรื่องมันอ่ะเอาตรงนี้มาแบบเดิมนี่มาแล้วเนี่ยมาแล้วเนี่ยเพื่อรักแห่งอะไรมันเลยเจอแล้วเฮ้อคุณเนี่ยเพื่อรักแห่งอะไรเขาอย่าเป็นเรื่องอะไรกันนั่นแหละเรื่องเป็นเรื่องที่บาบาลีอ่ะก็ไม่เจออะไรก็แล้วอันนี้ยามพารอเอ๊ะเงินเหลือเลยยามมีเงินเลยคืออะไรแล้วไอ้เจ้าอย่าพามากะเลยว่าทำมาเด้อกองละฮะไอ้เจ้ายามพาเขาละเลยว่าทำมาเด้อละว่ามุกยามพาระมุกยามแม่ดีกว่าตัวอภิเษก